နောက်တိမြင့်ရေဒီဟာခါကိုပေးတဲ့ကိစ္စလေဒီ KNDF နဲ့ကျွန်တော်တို့စင်းရှင်းနေတာလေးတွေကိုအခုလုပ်နေပါတယ်ဒီနေ့ပဲအခုနမှကျွန်တော်အစည်းအဝေးဒီ KNDF တာဝန်ရှိတဲ့လူတွေနဲ့ကျွန်တော်စင်းစစ်တွေနဲ့ကျွန်တော်တို့အစည်းအဝေးလုပ်ပြီးတော့ဟိုအခုနမှလက်ဆက်တတ်တာပါဆိုတော့ကျွန်တော်တို့ final ကိုဟိုအခုဒီမြေပြင်မှာကွင်းဆင်းပြီးတော့သူတို့ရဲ့လုပ်ကွက်တွေသူတို့လုပ်ထားတာတွေသူတို့ရဲ့အားနည်းချက်အားသာချက်တွေကိုကျွန်တော်တို့အခုစီစစ်နေပါတယ်။နောက်ပို့နေတဲ့ pipe တွေကိုလည်းကျွန်တော်တို့အခုစီပင်ဝန်ထမ်းအင်အားဘက်မှာစနစ်ကျနဲ့ကျွန်တော်တို့ပြန်ပြီးသိသိပြီးတော့မှဒီလိုလိုအပ်တဲ့သူတို့ကအရေးယူရမယ့်ကိစ္စသူတို့နဲ့ရှင်းလင်းရမယ့်ကိစ္စတွေအားလုံးကိုကျွန်တော်တို့အခုဒီလ February 10ရက်နေ့မှာကျွန်တော်တို့တွေ့ဖို့သူတို့နဲ့ချိန်တာပါ February 10ရက်နေ့ညနေ3နာရီမှာကျွန်တော်တို့ဆွေးနွေးပြီးတော့မှဟိုအပြတ်ဖြတ်ဖို့လုပ်ထားပါတယ်။ဒါကလည်းငွေကြေးကိစ္စတွေလည်းပါတယ်။နောက်ကုမ္ပဏီရဲ့ဟိုလှုပ်ဆောင်ရမယ့်အပိုင်းတွေလည်းကြံတဲ့အတွက်ကျွန်တော်တို့ပြောရတော့ဖြီလျှော့ပြီးတော့သူတို့လည်းလုပ်နိုင်တဲ့လောက်ဒီတာဝန်ယူပြီးတော့ဟိုလက်ဆက်တတ်နိုင်အောင်ဆိုပြီးတော့လုပ်တာဖြစ်ပါတယ်။ကျွန်တော်ရေကန်အလုံး40တို့နောက်ပြီးတော့ရေခုန control box အလုံး60 100ဒီလိုမျိုးတွေအသက်တွေအများကြီးလောက်ရတာရှိတဲ့အတွက်သူတို့လည်းနည်းနည်းစောင့်ပေးနေဒီနေ့ကျွန်တော်ဆွေးနွေးတယ်10ရက်နေ့မှာနောက်ဆုံးလက်ဆက်သက်ကျွန်တော်ဖြတ်ပြီးလုပ်ထားပါတယ်။